ເປັນແທ້ຊື້ແຕ່ເຊົ້າແລ້ວກໍແລ້ວ. ເອົາໄປຊື້ໄປຫວ່າງເຊົ້ານີ້ 240 ບາດ ໃສ່ໄດ້ເຄິ່ງໜຶ່ງ. ອັນນີ້ອະໄລເນາະ? ກິ່ງເນາະ ຄືບໍ່ດັງຊະ? ບໍ່ໄດ້ເປີດ. ບັດຊື້ປຸຍສອບເທົ່າໃດ? 1120 ບາດ. 1120 ບາດ ຊື້ເປັນກະສອບເລີຍພີ່ນ້ອງ. ຊື້ເປັນຖົງບໍ່ໄຫວຄ່ະ ຊື້ໄປເມື່ອກີ້ 200 ໄປນັ່ງຄິດ ເສຍເງິນຖິ້ມ 240 ມາຊື້ເປັນກະສອບບັດນີ້ ເພື່ອມັນຊິທົ່ວສວນ ແມ່ນໜ້ອຍໆນະ ສວນມັນໜ້ອຍໆ. ບໍ່ ເອົາໄປໃສ່ໜອງເຮົາຫວ່າງເຊົ້ານີ້ນະ. ປົກກະຕິໜອງເຮົາໜອງກຸ້ງຫຼາຍ ແລ້ວປີທີ່ແລ້ວນ້ຳມັນແຫ້ງ. ຄັນນ້ຳແຫ້ງບໍ່ມີໃດ໋ ປີຖັດມານະ ມັນຕາຍເບິດເດ້. ຊ້ຳແຕ່ເກົ່ານະຫຼາຍ. ມື້ແລງຊິໄປຫາໃສ່ບ່ອນໃໝ່ ເພື່ອມັນໄດ້ຫຼາຍ ເອົາໄປກ້ອຍ. ລົງໃສ່ຄອງ ໃສ່ຢູ່ຄອງກໍຖືໄດ້ ຫາກບໍ່ມີຜູ້ພາໃສ່ ແມ່ນ້ອງມີຄົນຂັບເຮືອພາໃສ່ ເພາະວ່າ ໃສ່ອັນ ໂອ້ຍ ສຸດທ້າຍກໍໄດ້ຊື້ເປັນສອບ ຊື້ເປັນສອບຄຸ້ມກວ່າມັນສະໄຫຼໝົດແລ້ວພີ່ນ້ອງ. ວ່າຍັງເຫຼືອອີກຫຼາຍ ເຫຼືອ ໝ່ອງເຊົ້ານີ້ຫາກໍໄດ້ໃສ່ເປັນຕົ້ນພ້າວ ຕົ້ນໝາກພ້າວບໍ່ທັນໄດ້ທົ່ວຊ້ຳ. ກໍຊື້ເບິດ 240 ບາດ ກໍຊິໄປຊື້ເພີ່ມອີກ 240 ກໍຄືຊິບໍ່ທົ່ວສວນ ກໍເລີຍເລືອກເອົາເປັນກະສອບ ກະສອບລະ 1100 ທົ່ວແນ່ນອນ. ໃສ່ທຸກຕົ້ນ ໃສ່ທຸກເຫງົ້າ ໃສ່ຝຸ່ນ ຝຸ່ນດິນໃຫ້ມັນໃຫຍ່ໄວ ມັນງາມພີ່ນ້ອງ. ເຮີ້ຍ ໝົດໄປອີກແລ້ວວັນນີ້ 1000 ກວ່າບາດ ໃຊ້ເງິນ. ເມື່ອວານນີ້ກະຕໍ່ປ້ຳກະເບິດເງິນ ຕໍ່ປ້ຳເມື່ອວານນີ້ເບິດເງິນ 500 ໄປລະ. ເອີຍ ຈັ່ງໃດເຮົາປູກແລ້ວເຮົາກໍຕ້ອງບຳລຸງມັນໃຫ້ມັນໃຫຍ່ສົມກັບທີ່ເຮົາປູກເນາະ ໃຫ້ມັນໄດ້ຜົນຜະລິດໄວໆ. ແລ້ວໝາກພັນນີ້ດຽວໃຫ້ມັນວິດໜ້າຮ້ອນນີ້ ວິດຄວາມຮ້ອນໄປຈັກໜ່ອຍ ໃຫ້ຕົກເດືອນ 6 ກ່ອນ ຕົກເດືອນ 6 ນາງຈັ່ງຊິຕອນ ຊິຮຽນຕອນ. ເຫັນເຂົາເຈົ້າຕອນກໍບໍ່ໄດ້ຍາກນະ ກໍຍັງງ່າຍໆໜຶ່ງ. ບໍ່ຮຽນກໍບໍ່ຮູ້ ຕ້ອງຮຽນໃຫ້ມັນເປັນເນາະ. ໃນເມື່ອເຮົາມັກຕົ້ນໄມ້ກໍຕ້ອງຮຽນໃຫ້ມັນເປັນ ແມ່ນບໍ່? ຕົ້ນໄມ້ພວກນີ້ກໍງາມຂຶ້ນເບິດເລີຍ. ອັນນີ້ຫວ່ານປຸຍແລ້ວຮຽບຮ້ອຍ ແຕ່ວ່າໄດ້ຫົດນ້ຳ ຫົດຝັ່ງນັ້ນ. ພຸ້ນແຫຼະ ຊິໄດ້ໃສ່ປຸຍຕົ້ນໄຊເກົາຫຼີ ໃສ່ຕົ້ນໄມ້ນ້ອຍໃຫຍ່ມັນໄດ້ໃສ່ ຝັ່ງນີ້ມັນໄດ້ໃສ່ເບິດ ເຮົາກໍໃສ່ແຕ່ຝັ່ງນັ້ນ ກໍເລີຍຊື້ເປັນກະສອບມາພີ່ນ້ອງ. ກະສອບມາ. ບັນຍາກາດຍາມເວັນກໍຊິປະມານນີ້ລະຈ້າ. ຫາໃສ່ຝຸ່ນໃສ່ປຸຍກ່ອນພີ່ນ້ອງຈ້າ. ຊີວິດກໍມີແຕ່ສ່ຳນີ້ລະຈ້າ. ນັ້ນແຫຼະ ໃສ່ຕາມຕົ້ນໝອກຕົ້ນໄມ້ພຸ້ນລະ. ເຮົາຄວນເລີກກັນ. ດູແລສວນວົນໄປຈ້າພີ່ນ້ອງຈ້າ. ສະຫວັດດີເດີ. ໃສ່ປຸຍແຕ່ກ່ອນໜ້າຝົນປີທີ່ແລ້ວ ກະຊິມາໃສ່ເພິ່ນອີກນີ້ແຫຼະ ຊິມາໃສ່ເພິ່ນອີກນີ້ແຫຼະພີ່ນ້ອງ. ແລ້ວກໍເອົາສຽມມາໄງ່ ບາດຫົດນ້ຳນັ້ນກໍຊິເອົາສຽມໄງ່ໆໆໆ ຫົດໄປນຳ ຫົດໄປເລື້ອຍໆ ແລ້ວກໍສຽມໄງ່ໄປນຳ. ຕອນນີ້ຫວ່ານໜ້າໄວ້ກ່ອນ ພີ່ນ້ອງ ກໍແລ້ວງ່າຍ. ຄິດຖືກ ຄິດຖືກທີ່ນາງຊື້ເປັນສອບ ຂະໜາດຊື້ເປັນສອບມາຍັງສາມເທື່ອຕັກ ຫາກໍໃສ່ໄດ້ຮອດນີ້ ເພາະມັນເຫຼືອອີກຜູ້ ຮອດຜູ້ ເຫຼືອຜູ້ ແມ່ນຕົວຕົ້ນກະທອກ ຕົ້ນກະທັນ ຕົວນີ້ກຳລັງເປັນແບບວ່າ ກຳລັງງາມນີ້ເນາະ ກຳລັງເປັນກຸ່ມ ຕ້ອງການປຸຍ ກຳລັງແຕກໃບ ກຳລັງແຕກໃບພີ່ນ້ອງ. ສະນາງກະຊິໄດ້ຝາກບັນຍາກາດໄວ້ສ່ຳນີ້ກ່ອນເດີພີ່ນ້ອງເດີ ນາງຊິໄປຫາໃສ່ຝຸ່ນໃສ່ປຸຍຕໍ່. ຂອບຄຸນທຸກຄົນທີ່ຍັງຕິດຕາມ ຍັງເບິ່ງຍັງແຍງ ກະຢູ່ຈັ່ງຊີ້ແຫຼະ ເຮັດຮົ້ວເຮັດສວນ ດູແລສວນພີ່ນ້ອງ ບໍ່ໄດ້ໄປໃສດອກ ເງິນກະເບິດນຳດູແລສວນນີ້ແຫຼະຄ່ະ ຫາມານຳ ຖ່າຍຄລິບເພິ່ນລົງນຳ ໄດ້ມານຳແດ່ ກະບໍ່ແມ່ນວ່າຊິບໍ່ມີປະໂຫຍດເດ້ ກະມີປະໂຫຍດເດ້ພີ່ນ້ອງ ກະໄດ້ຖ່າຍວິວລົງເຟສ ໄດ້ເງິນລົງຢູທູບ ກະໄດ້ເງິນຢູ່ ອາດຊິບໍ່ຫຼາຍ ກະເດືອນໜຶ່ງກະພໍໄດ້ຄ່ານ້ຳມັນ ພໍໄດ້ຄ່ານ້ຳຄ່າໄຟຢູ່ພີ່ນ້ອງ. ອ້າວ ບາດລົມພັດ ພໍໄດ້ຄ່ານ້ຳຄ່າໄຟຢູ່ ມັນກະໄດ້ຫຼາຍທາງເອົາ ບໍ່ໄດ້ໄປຫາຜູ້ມີຍອດວິວດອກ ໄປກະຄ່າໃຊ້ຈ່າຍມັນຫຼາຍພີ່ນ້ອງ. ຊິເອົາລົດຈັກໄປຢູ່ຈັກມື້ ເອົາລົດໃຫຍ່ໄປກະຄ່າໃຊ້ຈ່າຍມັນຫຼາຍ ນ້ຳມັນກະແພງຂຶ້ນບັກຫຼາຍໜຶ່ງ. ດຽວນີ້ຕົກນ້ຳມັນຢູ່ລາວລິດລະ 50 ແລ້ວ ລິດລະ 30 ກວ່າພັນແລ້ວພີ່ນ້ອງ. ຂີ່ລົດຈັກໄປປະໂຈນຫຼາຍອີກ ໂອ້ຍ ມື້ກ່ອນນະ ເຂົາເຈົ້າຈີ້ເອົາລົດໃນເຮືອນເລີຍເດ້ ປຸ້ນເອົາໃນເຮືອນເລີຍ. ມີແຕ່ຂ່າວໂຈນແຕ່ລະມື້ ຈົນບໍ່ກ້າໄປໃສ ຢູ່ເຮືອນນີ້ກະຄ່ຳມາລະປິດຮົ້ວ ລັອກຮົ້ວ ລັອກອີ່ຫຍັງໄວ້ປຸບ ຄ່ຳລະປິດຮົ້ວ ລັອກຮົ້ວໂລດ. ກາງເວັນຍັງຢາກຊິລັອກເລີຍ. ດຽວເຂົ້າດຽວອອກ. ຝາກບັນຍາກາດສ່ຳນີ້ ຂອບຄຸນທຸກຄົນທີ່ຕິດຕາມຈ້າ. ສະຫວັດດີຈ້າ.